ນັ່ງຂັດສະມາທິກໍໄດ້ ນັ່ງພັບພຽບກໍໄດ້. ຄັນບໍ່ຈຳເປັນເຮົາກໍເຊົາເວົ້າເນາະ. ແຕ່ມາວ່າເຮົາຟັງທຳ ຫວ່າງຫັ້ນກໍໄດ້ຄວາມຮູ້ ໄດ້ຄວາມເຂົ້າໃຈໄປຫຼາຍແລ້ວລະ. ອາດຕະມາເລີຍຄິດວ່າບໍ່ເທດດອກ ພາແມ່ອອກນັ່ງສະມາທິຈັກໜ່ອຍກໍຄືຊິດີ. ຟັງສ່ຳນັ້ນເຮົາກໍເຂົ້າໃຈແລ້ວ. ຄວາມຮູ້ເຮົາກໍໄດ້ຫຼາຍຢູ່. ທີ່ຈິງເຮົາຟັງປະຈຳ ປະຈຳ ຢູ່ແຖວນີ້ຢ່າງໜ້ອຍໆກໍສອງສະຖານີ ສາມສະຖານີ ວິທະຍຸທີ່ສົ່ງ